बर्तमान एवं जाऊे आम माछ धरिया चार पाँच जन मिसिक आई माछ धरिया देखिए केते कौन माछ बाहर पर्वत मिलला पर्वत देखिया टेंगे टेंगे खाऊ आम बिल को आइचे माछ धरिया देख बड़ बिल्डिंग बड़ बड़ बिल्डिंग ये 40 ताला 50 ताला बिल्डिंग हाँ आसी पहुँचे से जगार पहुँचे आम आगे देखिए के कौन पानी अच्छी आछ धरुं माछ पड़ुं ना ना देखिए पानी पूरा सुखी पानी ना आज देखिए माछ आज सक्सेस हो ना माछ धरवार चलो देखु माछ बाहर ना ना चलो से पशुंदी आगे मौसा बसुँच पछे पछे मुझे मुझे माछ पहले तो मुझे ना ना मुझे नहीं सबुठार बड़ नदी हूँ ये नदी तुम देखने भी आखिर विश्वास कर बड़ नदी इंडिया सबसे बड़ा नदी ये बड़ा नदी आसला मारते आइले माइले ना पानी बहुत हाँ मौसा ए पूरा रेडी ए पशिया कछा पछा बांध मारिकी पूरा जाऊँ देखिए मौसा पूरा माछ धरिकी आज रखी घाटी देवे एरिया पूरा मौसा आगे देखिए ओपनिंग कर देखिए माछ ସେଦିନ ମାରଥିଲେ ଟେକି ଦବ ତା ଭିତରେ ଗଳିଛି ସବୁ देखो तो मुझे बर्तमान माछ तो जाइए देखिया माछ तो कहीं हाथ में बाजू ना मुझे पशि जय जगन्नाथ माछ गोटे पड़ जाऊ चलो ठीक अंडाड़िया ସବୁ ତାର ଭିତରେ ଗଳିଛି ସେ କଡର ସବୁ ଗଳିଛି ଆगे ହନ୍ତା ଯେ ତାପରେ ସେ ବସିଯିବେ ପାଇଛୁ ଏ ଆଶା ମାରଥିଲେ ସେଇଟା ଉଠାଅ ତ ତା ଭିତରେ ସବୁ ଗଳିଛି ଖରାର ତ ଟେକନି ଏ ମାଇଲେ ସବୁ ଦେବ ଏଇଠି ମାଇଲେ ସବୁ ତମେ ସେ ଟେକ ଆଗେ ସେଇଟା ଉପରୁ ଟେକ ଦେବ ସବୁ ଭାଜିବେ ଦେଖିବ से गई उपरू रही देख खाली फालतू पशिक किसी लाभ है मौसा भी खाली कादटार पशिले आछ तो मिललानी गोटे कि चलो शाग होइए माछ न शाग नहीं कि आज माछ तो आम पाइले ए शाग जाऊे शाग तुलिक नवा जहाँ बिल को आईच मैंने जाने किसी तो नहीं कि ना चलो देखो आपण मैंने पाखक नहीं देखो क्या शाग तुलुं ये नदी साइड शाग भी किए नहीं जाइए कम सम अच्छे चलो देखो देखो मौसा कमी शाग तुलुं पूरा है पूरा है कि शाग निया
ଆମେ ବଇନି କରିଦେଲେ ସବୁ ନେଇଗଲା ମୁଁ ସବୁ ମସଲା ଦେଇକି ଘାଣ୍ଟ ହବ ଶାଗକୁ ଭଲ ଲାଗିବ ନା ତୁଳି ପକଉଛନ୍ତି ଛଟାପଟ କିଏ ନେଇଯାଉଛୁ ବିନା ସାର ଶାଗ ମହାରାଷ୍ଟ୍ର ଶାଗ ମହାରାଷ୍ଟ୍ର ଶାଗ ବଡି ଚୁରା ଶାଗ ଖାଇବା ମୁଁ ଯା ଏଟା ଟିକେ ପକାଅ ବାହାଘରିଆ ଅଛି ଏଇଠି ତ ବ୍ୟାଗ ନା କେତେ ଖାଇବ ଆଉ ହେଠି କାଇଁ ହେଠି କାଇଁ ଯିବେ ଏଇ ତ ଶାଗ ହେଇଛ ଦୋକର ଶାଗ ଛଞ୍ଚିନା ଶାଗ ପୁରା ମଉସା ପୁରା ବ୍ୟାଗ୍ ଭର୍ତ୍ତି କରିକି ଆଜି ଶାଗ ନେବା ଦିଦିଟା ବ୍ୟାଗ୍ ଭର୍ତ୍ତି କରିବ ମୁଁ କମ ନେବି ଦିଟା ତମର ନେଇକି ସବୁ ମୁଁ କିଛି ଆକୁ ନେବି ନା ଆଉ କିଛି କରିବି ଏତେ କିଛି କରିବି ତାକୁ ଆକୁ ମୁଁ ଦାବୁଡେ ଖଣ୍ଡେ ଭିତରେ ଗୋଟେ ବକ୍ତ ବୁଝିଲୁ ଆକୁ ତ ମେସିନ ଫେସିନ ନାହିଁ କେରେ ବାଟୁ କିଛି ବାଇକ୍ ଧରି ନେଇଯିବି ମେସିନ ଆରକେ ରୁ ନାହିଁ ତାଙ୍କର ସାନ ୟାକରେ ଶାଗ ଦେଖ ଶାଗ ରାମଚାଦ ଛଞ୍ଚିନା ଶାଗ ଦେଖିଛ ଶାଗ କେର ଏ ଶାଗ ଖାଇବ ବ୍ରେନ୍ ବଢିବ ବୁଝିଲ ସବୁ କିଛି ହବ ଭାଇ ମାନେ ଲାଇକ୍ କରିଦବ ସେୟାର କରିଦବ ମୋ ଚ୍ୟାନେଲକୁ আমার 2 দিন ছুটি 2 দিন ছুটি আমার দেখছো ଶାଗ କେର ମହାରାଷ୍ଟ୍ର ଶାଗ ଛଞ୍ଛନିଆ ଶାଗ এই যে পয়সা ভাই এই যে ତୁଳା ଶୋଇଲା ଏବେ ଯିବା ପଳେଇବା ଦେଖି ମାଛ ତ ପାଇଲେନି ଆଉ ଶାଗ ତ ଯାହାନେ କିଛି ତ ନେଇକି ଯାଉଛେ ନା ନଈ ସାଇଡ୍କି ଆଇଛ ମାନେ ଆମେ ଯାହାନେ କିଛି ନବା ଆଉ ଭାଇ ମାନେ ମୁଁ ତ ମାଛ ତ ପାଇଲେନି ଆଉ ଶାଗ ନେଇକି ଯାଉଛେ ଆଉ ଭିଡ଼ିଓ ଟି ଯଦି ଭଲ ଲାଗିଥିବ ଲାଇକ୍ କରିବେ ଚ୍ୟାନେଲ୍ ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି ଆଉ ଆଗକୁ ପୁଣି ଦେଖାବ ଆଉ ଏକ ନୂଆ ବ୍ଲଗ୍ରେ।